ܫܠܡܐ ܥܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܐܗܐ ܝܠܗ 9 ܢܝܣܢ، ܝܠܗ ܬܡܢܝܐ ܫܢ̈ܐ، ܐܝܩܪܐ ܗܕܝܐ ܠܫܢܐ ܥܬܝܩܐ، ܘܡܘܚܒ ܠܗ ܕܥܒܕ ܠܗ ܐܗܐ ܡܙܡܘܪܐ ܩܕܡܝܐ، share ܡܢܘܟܘܢ. ܙܝܥܐ، ܩܪܬ ܩܐܠܢ ܡܙܡܘܪܐ؟ ܡܘܕܝ ܡܙܡܘܪܐ ܒܩܪܬ؟ ܡܙܡܘܪܐ ܩܕܡܝܐ ܡܢ ܗܘܠܠܐ ܩܕܡܝܐ. ܒܣܡܐ ܓܢܘܟ. ܝܠܐ ܩܪܬ ܠܗ ܩܐܠܢ ܒܠܫܢܐ ܥܬܝܩܐ؟ Okay. ܝܠܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡ ܥܠܡܝܢ، ܐܡܝܢ. ܐܡܝܢ. ܛܘܒܘܗܝ ܠܚܒܪܐ ܕܐܘܪܚܐ ܕܥܘܠܐ ܠܐ ܗܠܟ، ܘܪܥܝܢܐ ܕܚܛܝ̈ܐ ܠܐ ܩܡ، ܘܥܠ ܡܘܬܒܐ ܕܡܥܝܩܢ̈ܐ ܠܐ ܝܬܒ، ܐܠܐ ܒܢܡܘܣܐ ܕܡܪܝܐ ܨܒܝܢܗ، ܘܒܢܡܘܣܗ ܢܬܗܓܐ ܐܝܡܡܐ ܘܠܠܝܐ. ܢܗܘܐ ܐܝܟ ܐܝܠܢܐ ܕܢܨܝܒ ܥܠ ܬܦܐ ܕܡܝ̈ܐ، ܕܦܐܪ̈ܘܗܝ ܝܗܒܐ ܒܙܒܢܗ ܘܛܪ̈ܦܘܗܝ ܠܐ ܢܛܪܝܢ، ܘܟܠ ܕܥܒܕ ܡܫܠܡ. ܠܐ ܗܟܠܢܐ ܪ̈ܫܝܥܐ، ܐܠܐ ܐܝܟ ܐܘܪܐ ܕܪܝ ܪܘܚܐ. ܒܛܘܠܗܢܐ ܠܐ ܡܩܘܡܘ ܪ̈ܫܝܥܐ ܒܕܝܢܐ، ܐܦ ܠܐ ܚܛܝ̈ܐ ܒܟܢܫܬܐ ܕܙܕܝܩ̈ܐ. ܡܛܠ ܕܝܕܥ ܡܪܝܐ ܐܘܪܚܐ ܕܙܕܝܩ̈ܐ، ܘܐܘܪܚܐ ܕܪ̈ܫܝܥܐ ܬܘܒܬ. ܒܣܡܐ ܓܢܘܟ ܙܝܥܐ. ܐܚܘܢܘ̈ܬܝ ܡܘܚܒ̈ܐ، ܨܠܝܬܘܢ ܒܘܬ ܚܛܪ ܕܐܘ ܝܠܐ، ܩܕ ܗܘܐ ܗܘ ܚܕ encouragement ܩܐ ܟܠܗ ܝܠ̈ܐ ܕܝܢ، ܕܥܒܪܝ ܘܝܠܦܝ ܐܗܐ ܠܫܢܐ ܒܣܝܡܐ ܕܡܪܢ ܗܡܙܡ ܠܗ ܒܝܗ. ܡܪܢ ܒܪܟ ܠܘܟܘܢ ܟܠܘܟܘܢ، ܘܫܠܡܐ ܕܡܪܢ ܗܘܐ ܓܘ ܒܬܘܢܘܟܘܢ. ܐܡܝܢ. ܐܡܝܢ.